ၵဝ်ယၢင်ႇပီႈလူႇၵေႃႈႁဵတ်းဢၼ်ၼၼ်ႉ။ ဢေႃႈ သိၵ်ႈၼိူင်းႁႃႉ၊ သိၵ်ႈၼိူင်းၼႆႉပဵၼ်ႁႃႉဢိူဝ်ႈ။ မၼ်းႁဵတ်းၼၼ်လၢႆလၢႆလူး။ လဵၵ်းၶိုၼ်ႈ။ ႁႃး ၵၢၼ်မႃးလႆႈလႄႈ ၵၢၼ်မႃးလႄႈ မိူဝ်ႈလၢၼ်ႇၽိုၵ်းပႆဝႆႉၼႃႇ။ ၵၢၼ်မႃးလႄႈ မိူဝ်ႈလၢၼ်ႇၽိုၵ်းပႆလီလီ ၵူၼ်းလႃႈ။ မႃးယူႇတၢင်းတႄႉတႄႉ ၶိုၼ်ႈယူႇၼႆႉ ၵေႃႈမီးၵေႃႈႁၼ်တဵၵ်းလႄႈ ၵေႃႈငႆႈၼႆႉ။ ႁႃး ၵႂႃႇယူႇလိူဝ်သုတ်းဢႃႈ ဢသၢၵ်ႈယႂ်ႇၵေႃႈ ၵႂႃႇၵူၼ်းထဝ်ႈ။ ၵႂႃႇယူႇၼႂ်းၵၢင်။ ၼၼ်ႉဢဝ်လႆႈမႂ်ႇ။ သဵင်ႁွင်ႉမွင်းယွင်ႈယွင်ႈမွင်း။ ၵႂႃႇထမ်းမႆး ၵႂႃႇထမ်းမႆး ၵႂႃႇထမ်းမႆး။ ယွတ်ႇလူင်းဢဝ်ပီႈလူႇ။ ၼၼ်ႉၼႃႇႁႃႉ မၼ်းၼႆႉမႅၼ်ႈယဝ်ႉယဝ်ႉ သုတ်းလူင်းတႂ်ႈထႅင်ႈဢိတ်းၼႃႇတေႃႈ။ ထႅင်ႈၵႂႃႇၼႃႇတေႃႈ မႅၼ်ႈယဝ်ႉ မၼ်းၼႆႉဝႃႈ။